Bala,
ยาพยาสิเองก็ตาลิงนี่ไปเสียอาภิเนี่ยป้องเข้าหน้าอย่างเงี้ยบาดนี้โหจริงๆเนี่ยสิทุบวินบุญวินสมัยจริงแก่จักรโสมัยเนี่ยอปาวินตันตาสิงห์ก็เสียอย่าบาโกชวนกงพยาบ่มันอัตวังวินเป็ดตักโกนาตอตาสิงห์ชวนราจิญูจะยังบาครับเนี่ย ตะบุรีอ่ะเปี่ยวเอาจุบบาตะคูมามะลงไหนดอกบาบูบะลงไหนดอกบาบูอะคูรออฉัยตาอายุแย่ลูกอะเปียวบอกคลิปดอกขึ้นแล้วเปียนมีเอมาตุกกามาเลยฮะจ้างตะเกดีมณีอัปปิเมเต็มตะจิตคินตะมีโซเรตายอทินจอกจักขินโลตะวุตะคันอะตวะตะมะกะเวเตตะบัวตวะซุนชั่วขายอย่างเนเลขายอย่างเนเลเอปอดิโพดะเหมียวไหลปาพี่รอเหมียวไหลปาพี่รอเหมียวโซเดเหมียวดิปาเลยเปเนจกตะมีกะเหมียวมณีโลหันเยมะตวยบิเม ปานี่เกกะอติงงะมะปรมยาวินะโลอะกิ่ฉอกปากิ่งกี้ก้องยิงงาเปียวเล็กขนาเนี่ยปิดตุมีดาโกเปียเอจาจ่องจาจ่องอนุสุภุสุงะปานบัวรุเนี่ยลาละเนี่ยมาตันปารมีพ้องกันชินโนเนี่ยมาปะโซตันติเปซาปิมีกะลิเนี่ยฉิไลฉินเด้เฮ้ๆๆตัวอุมาตัวอุมาตัวดีโลนี่แม้ละมู้เพยะเต้เสียตะบ้าป่วยวะนาอตวาต่ออย่างจะช่องอย่าเอา ชิมีบาเรญิตามาติสายอลุชิตราโลกะปูเรปูเรจองนี่มานี่ยาเรยะเปตะมีโมอะชิมจีตะละกวยอะเมียวนี่มะชิมชะเรตะนะสะกาโกอวายเอเปติยิงยะเล่งเนอะเปติยิงเน่เล่งเนตอบาตัมมาช่างมาเมบาอะนามะลาเน่กวยเมียพีตุ้ยมะยียายานาผ่องชิมมาเร
खारो पिया ना कोई नई ने सितारे इन चेली ने सेंगे मारे किन माये जीजे ने इलोचे ने पंजो पने शिलाई जे तू गाच पावी โยมนี่เด้อเนี่ยนาวจี้อะเพียตีเด้อสวยอะเพียโอ้ตะปาตะปาโอ้ไม่สนใจหมู่กวยคิดเด้อสวยเลยแกดูแม่ดูแม่เนี่ยนาจี้อะเพียตีเด้อลาจาเนี่ยหาดาไม่เลยบุญดาเว้ย ကမိလေးအမင်းတို့ခေလာဘူးကျေဘူးနဲ့ဆောင်းမြစ်တာဟုံလွန်းသစ္စာငုံပန်းထုံလျားလို့ໃຈနေပါပေါ့လားအေးအချိကအယွေရောက်တော့လေပေါ်ပေါက်တဲ့သဘာဝပယ်ဖြစ်ကြဘူးကလည်းမနွယ်တွေ့တာလူသမှုရိယဖြစ်ကြမဲ့အမှန်သိခံရတော့မှာပါလေသိခံရတော့မှာပါတို့ကမိချစ်သူဖြူဖြူစင်းစင်းရင်းရင်းနဲ့မျက်နှာချဇမတော်များပွားများရောချင်းတားကလေးလိုမြစ်တာရှိလိုက်ပါပြီနော်မြစ်တာရှိလိုက်ပါပြီ โอ้เป็ดตะไคร้เอ๊ะเดยกเย็นอยู่บาเรลุลิงเงเผยเว้เบี้ยวเผยตุรุอีตาบิเล่เปียบ่พะยาโกเป้เปียวฉ่าตามาโอ้จอกท้าตามาฮะพะยาตะเป้ดอมาโหอะแท่ช่องยัวกะอุปปะตะกาเยตาอมีอาภิมองแตกกะลุขอจะจ้องมาพะยาโอ้อะแท่ช่องยัวกะมองแตกกะเรล่ะมามาจีนามันจ้าบุซุลุลุบาดิบาเรถ้าร่อถ้าร่อ ဒါရက်တော်လန်ကြီးယွာပဏိတဲ့ငါသမိထံဘယ်အကြံနဲ့များရောက်ခဲ့သရုံညမှန်လားဗျာအဘူးသာယွာလဲအလှကုန်သတင်းကျွယ်တဲ့ဗာဘုရားသမီးလက်မှုငယ်ကိုခင်းတွယ်လို့အကြောင်းပါရအောင်တောင်းလာရခြင်းဖြစ်ပါပြီခင်ဗျာဟေးဝင်လေးလာကြည့်လားလွန်တာပေါ့အရှင်ဘုရားအနေနဲ့လဲအပြူရေကာယမာတုကာမနဲ့ယတိယဟံကျန်တပြည်ရဲ့မနေအပ်တဲ့တိတ်ခါတော်အာဘကြောင့် เนี่ยเนี่ยมาเปียเส้นเนี่ยมาဖြစ်ပါတယ်ခင်ဗျာအောင်းမေမိကဖုန်းကြီးကဝီနီတင်းနေပြန်ပါပြီအေးဆိုတာမဟုတ်ဆိုတာမဟုတ်မိပါတို့ကတရားခင်းညာကြီးဆိုတဲ့လော့ကီရဓမ္မရာကိုငဲ့ညာတော်မူသဖြင့်ဆောင်းနှင်းဝင်ပေးသနာတော်မူရလေးစားစွာရှောက်ထားရပါပြီခင်ဗျာငါထင်တာပဲအေးအေးအေးဘာနီကနေဖူးရင်သူရင်ကြည့်တာနဲ့အနိယတာမဟုတ်ကြောင်းကောင်းစွာအကဲခံပါတယ်ကွယ် ပြရဝါသာချိုးသားသောတကားကလည်းစာပွားမြစ်တာချစ်ဆရာပါပဲတို့တော်လည်းအဖေတခုသမီးတခုဧကပုတ္တမနုရခေသမီးကလေးအနေနဲ့အဖေကိုအားကိုးလက်ညှိုးကနှုတ်ရင်ညှစ်ဝါဘတော်ကဇီနစ်နဲ့လူပြဝေးလာခဲ့ရတာဟာဒီမောင်ကြီးကပူးသားပေးမဲ့သူမကြည်သားရဲ့ခွင့်မကြည်နိုင်ဘူးနော်တကားလေးသူမြစ်တာတူမှာသူ့ကိုသာခေါ်မေ့ပြီစစ်စေးတော်မူပါဗျာအေးဒါမှတရားမြတ်တာမှာကိုကွာသမီးရဲ့ ဟုတ်ပါဗျာ။အေးငဲသင်ကစစ်တော့ကနေယူရပိုက်ထွေးနှုတ်ကတိုင်းညာရှူတိုင်းလာပါတဲ့။ဟောပါသမီးလေးဗျ။ညမတောင်မကကျိုးပါနဲ့ကျေးဇူးတော်ရှင်မွေးပါလင်ဗျာ။အမလေးနေမလိုက်ချာနေမလိုက်ချာဟဲနေမလိုက်ချာ။အကျောင်းကဒီလိုပွင့်သမီးရဲ့။သမီးမင်းကလေးကိစ္စအမိကသာထိုင်းတရောက်ပြအရေးမှမွေးဖပါဒီကပိုင်တဲ့။ ညနာပူပူနဲ့အဖေကမရတော့မဲမရတော့မဲအေးဟောဒီတကယ်လေးမောင်သက်ကကငါသမီးကိုလက်ဆက်ပြရသေးတယ်ဗျာလက်ဆက်ပြရသေးတယ်အဲ့ဒါသမီးကတော့သူမတူကြည်ညိုနိုင်မကြည်ညိုနိုင်ညနေချင်းဆိုင်ဖြေးသားမှာမိကလေးအေးငါသမီးကနီးသူ့အကျင့်မပေးကြပါဘူးဗျာပဲနဲ့တို့သမီးလေးလေးကဘာဟုတ်သမီးလေး မယုံကြည်မှုကြပါတော့ကွယ်။ဘာဖရာဩဇာနာခံပြီ။အေးလိမ်ပါလိုက်ချာလိမ်ပါလိုက်ချာဟာ။ကြည့်ပြပါမယ်ဖရာ။ဟာနင်ပါကတော့လွန်းတာပေါ့။အေးကွယ်အေးအေးသမီးလေးအပြစ်မဆိုးပါဘူးမဆိုးပါဘူးဟာ။
लोका टमाटर ती जिंदा ती पुई जिंदा पुई आमरे अफे गाले मुक्ते का बुनी नी नी ये ना लो तभी ने ले छापे बामे पे बामे हाँ के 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 मुक्ते का मेरे लोग ना कहाँ से पापे आ शुरू पूजा ओं ना लो ये से सोलो चिक्या मापी चित्तम्या अज्ञान सो तू काऊं बे पाऊं जा बिरो नो माला तमुरिया हुई के कमचा आलोक ये करा ने ये शिक्या जागे भी हाँ जागे भी अकुरो तंग शक्वे लिंदा ये लु अच्छे अच्छा देखा दिया पोग मार्ची ना फिर निक मार्ची याने प्योरो में प्यो प्यो जी ने जा बिरो तारु कमी ओ
ဖြစ်ပေတကောမမင်းဟုတ်ပါဟုတ်ပါတန်နေသူမဲလမှုကိုကြည်စည်တမန်ဖြစ်ငါရည်စင်းများတော့သုံးစီပြီးဒီနောက်ဗာပြောက်ွားမြောက်လား
ยามเมนกูได้ญุ่ผ่านเส้นดีเนี่ยอภิเษกเหมี่ยวเปลือกตะโกเปียอืมอีจี้องค์สายตนาถุยฤสันเยสบ้าป้อมญาหลุจ้อตายินนามะพ้วจาเวเตียเนี่ยอีมีปิ่วรอมูติอั่วแต่ว่าเยโลเอ้เบิกขะเต็งยิ่งญาบาเปียหุบเปียเปียหุบเปียเปียฮ่าๆๆตะพุฏตะเนี่ยบริกะ ตุ้มเนี่ยนี่หนองเนี่ยตุ๊ดะเป่ชอดิบาล่ะจุ๊ดๆถ้าอัญญาลาเลยจ้ะบุเนี่ยตุ๊ยเว้ยมึงเมียรู้ช้ำตากูสิทธิ์เยรอมูจาบาล่ะเปียเอ้เมนูโกตาดอมิตรดาจ้ะจำมาปกติช้ำตาตัวชื่อจาเยกั่วแกๆกิสสารญาชื่อญาล่ะมันล่ะบา ตั้วต่อมาตะเส้นชวยบัวรออ้าวจောက်ท้าบ่จองสิบาบิเอยเอหลูอจองเนี่ยแหละตะพุกะเนี่ยจนอมุญญะยิติมาต้ายตะบาตุกงกู้ตั้วหยังอเม่งดอนาคันบ่บาเปียเฮ้กงกู้บ่กฤษะห่อล่ะมันล่ะบาเปียอ๋อๆกูกินลูกเพิ่นกูบาเปียกูจောက်ใต้นูพญายกดูบ่ป่าบ่อูเปียบ่ป่าเอหลูจีหลูจาเนี่ยเต็งชิมัดจะกะเลกะลาเนี่ย ကုံကူကိုကြောင့်ချက်တောင်းတော့အလွာတစ်ခုဆုံးဖြတ်မှုပြုရရှည်ချောင်းပါဗျာအော်တဖုတ်ကကုံရဲ့လူမိသားစုဝယ်ရှိကြရဲ့ကကျွန်တော်မျိုးများခါးစားလျက်ရှိကြကြောင်းပါဗျာကုံကူဘုကိစ္စအချက်ပြသရုံးပြေးသေးဗျာမှန်လားပါကျွန်တော်မျိုးတို့တိုင်းပြည်မှာပြည်သူပြည်သားတို့သာသုံးသူကြီး ยีวันษาปูชันสบ้าจောက်ตันมะโกไตตบะเมสิมาโตโพฉะย้อมเวยฤดูธรรมะโพแพกรีบาสัมปากระแมะเล่นเนปิสิสะฤดูโกอะเลโลบาจ้องตรออุติวนมาเปียวิชิรอมิงเมียเปียเปียตะพุ่งตาโหลชอกทาเดอะเคตั้งเวยเปวยเมียชิยะล่ะตั้งเวยเปียไม่ชิจองหรอกเปีย ဒီနေ့ငွေကူပြစိုက်ပြီးဝမ်းနဲ့ဥပမာထားတော့ကုံရည်ကြီးများလွတ်လပ်စွာဖောက်ကားတွင်ပြည့်စင်စီးပွားရေးပြည်လဲစွာနဲ့မင်းမရာတို့ပြီမင်းမှန်လားပါအတော့အခေါ်များတိုးွားပြီအမှန်ဖြစ်ကြောင်းပါဗျာအမောင်ရောက်ကြကုံရည်များကလည်းမတရားသောဥသမအမြကြီးစားကြတဲ့လောဘကိုသဘောမျှအောင်ကင်းကြမှာဒီကြီးဝင်ပြည်လာပဲလိမ့်မယ်ဗျာနော်မှန်လားပါဗျာ ကျွန်တော်မျိုးများစေဖို့တဖို့သာအမြတ်ယူပြီးဤသူကိုဖြန့်ဖြူးရန်ဝန်ခံဂရိပေးပါသည်ဗျာအင်းသာဓုသာဓုသာမကောင်းသောကုံတွေမှုလို့ဆိုရပါမယ်ငါကိုယ်တော်အတွက်လောကီလောကုတရားထူးမြတ်စွာသောယန္တနာဖိုးတံတွေ့လျင်လည်းမမေ့နဲ့ဆက်ဆက်အမောင်တို့ကဆောင်ရွက်လို့ဝေခဲ့ကြသည်ဦးတည့်ရွယ်ပန်းစင်ပါသည်ဗျာကောင်းလားအေးမင်းတို့ဤသည်တိုင်းပြည်ဗလားတိုးပွားလာရန်လဲဆောင်ရွက် ชินเยตัวเมียอั่วเลงแง่กล้วยหลุซานาเป็ดปัดสวาเต็นต้งหลุตะบี้ลงช่องเลยอ่องย้องแหวกล้วยตุ๋ยเยยาเฮ็ดจอมยะไตมาเมียอืม
tin chi li mi ka ba dung nga so nyin ni nga wa ne dana sa di parmi se ba mu yi ze lang ni yu ge tin ne nga ดูสายญิญญ์ผู้ใดเตชะชุลีลอญีบรรพยาดุกะตะติอยู่ไม่มีอู้ไม่นอนดูดี ဥဒ္ဒတနာအယုတ်္စဥက္ကဋ္ဌရာဇိန်မ
มากวินิตาวริงวิสยังะสีตมันนะตาผิดดอตะโกพุทธบารอดงละบอลอกะตะเมิงลอกะตะเมิงลอกะไนพุทธบารอพะย่ะป่วนตะไกจုံยัดจีญูมีโคอุเตนผู้เมียนชิโคยะเยนนี้ดงละบอจုံด่องจုံเกเทียะเลยเอ้งะเนอะยะตอละลีเมฆลากีริจองตะชิเมียจองยิตะเนมานะเมงโก ขึ้นเต็นหนอมูเกดอปารมีญังกังตะบาชิงวะระเซ็งเลียนเปียงชวยพ้องหยองขึ้นหม่องมะวินเงินอองเมียนหนอมูเกดอเมียพะยากูอูอูพะยาเมียวาถิ่นเนผู้เมียนญีอยู่ไล่อ่ะโกโจ่นัดไล่บาพี่ดอหนองาอิสวยเมียวไม่เป็นหะกะเลยานะอ้องเต็นโนกูกองตะเรียนจ้าไล่ขึ้นละเอตุญญานีนีนานาชื่อบาเลยไดบะเสกุเนกี่ไล่ซ้ำมา ဟာစင်တင်မေးစွာစင်တင်မေးစွာရှေးဘဝကအဆွေမျိုးဖြစ်ခဲ့ကြတယ်တဖုတ်တာနဲ့ဗလိကညီနောင်တို့မျက်စီမှာတိုင်းပါမှုပုံကူးရအောင်လာနေကြပါလားပြောပြောပါပါနဲ့900တော့လေးက တော်ပြားကိုဝင်လာလက်ကလို့ဟန့်လိုက်မယ်နွားတိုင်ွေရက်စေးငါမင်းနဲ့ငါမင်းနဲ့ကျွန်တော်တို့သွားလာမှာမှားတာများရှိလို့ဒီခုလိုတိုက်ရပါလားနမင်းပြားအေးအဲ့ဒီလိုမေးမှာပေါ့ဒီမှာကွယ်ငါကြီးအတီတေရှေးဘဝကမိဘချင်းအမျိုးတော် မင်းတို့တန်ကဆွေမျိုးပေါက်ပေါ်ဖြစ်ခဲ့တယ်။အောင်းမယ်။ကျွန်တော်လည်းလာဆွေမျိုးကန်နေပြန်ပြီလေ။ကျွန်တော်လည်းဆွေမျိုးပဲလာရ။အေးမင်းကငါရောက်ပါ။မွေးချင်းပေါက်ပေါ်ဆွေမျိုးတော်ရင်လေမလျော်အောင်တာကျွန်တော်တို့အသွားမပြက်ပြသေးနဲ့နမင်းရဲ့။မင်းနဲ့ကြုတ်ညီကိုမို့။ပြမစုံမြစ်တာလောင်းပြီးကောင်းတဲ့ရင်ပေးရအောင်တားရခြင်းဖြစ်ပြီလေ။ဘုံမေတို့ အခုချိန်မှာဆိုရင်သုံးလောကထွက်တာတပည့်ကြီးဖရာရဲ့ခင်ရှာပွင့်တော်မူပြီ။ဘလို့ညီမဖရာဆိုတဲ့စကားကိုကြီးကြားလိုက်ရစသိမ်းမွေးခြင်းများတောင်ထလာပါကလား။ညီမလည်းထုံနည်းတူစွာပရဏာပီတိဂွမ်းစီတိတကယ်လို့ရှိလိုက်ပါပြီကိုကြီးရဲ့။အေးဖရာဆိုတဲ့စကားလုံးကြားရဖို့များလာတော့တန်ត្រာပါရမီပါမ ရာကြီးညိုနဝင်ချိုရပေးတာပဲအခုလဲခရီးသွားဟန်လွဲလောကီတဲကအမြတ်ရတနာတဲ့အဟတ္တာရိနဝဘုနေဟိကိုပါသောဘုံတော်ရှင်ကိုဖူးမြင်လို့ကိုကျိုးရှာကြတော့ဟိုလင်းလုံးပင်ရိတ်တာမှာဓမိတ္တရာကိုတော်ကိုဖူးပြီးပန်ငယ်ရာဘဝကူးတဲ့အောင်စုပြူးကိုပန်ကြတော့ငါညီညာသာဓုသာဓု ပုဗ္ဗာနေပလိကညီနောင်မဟာလင်းလုံးပြီးအောက်မြတ်ဖရာရှိမောက်ရောက်လာတော့ခါជីညိုသရာပရဏာတိတိဝန်တိချီတိဘုံဗမာအယကံမော
ตําโดอุตินเถระบ่วะเมยจุตุ
ဒီပါဖြင့် တင်းမောစိတ်အယောက် လက်ကိစ္စကာရဝအခြေတင်၍ညည်ပြင်းကိုခြေချင်းရှောက်ကြွပြီး ကျိုးစိုးတက်ကာရပြုတ်မယ်အမိန့်တော်မှတ်လိုက်ပါဘောဘုံမင်းစေတနာသရာဘလဘောကလည်းခန္ဓာကြီးကျေစွာရှင်ဝင်းတော်ဝင်းခင်းခြင်းပြီးရေစအကြည့်ဆင်း၍ပြင်တော်မူပါလိမ့်မယ်ဗျာပြင်တော်မူပါလိမ့်မယ်ဗျာဘုံမင်းဟုတ်ပေရဲ့တရားတိုင်စကားလာနဲ့ဘုရားဒါယကာကျုပ်တို့ဘင်းကြီးပွဲကြီးကိုကျိုးစိုးရာမင်းမိဘုရားစုံလင်စွာနဲ့ဘုံပတ်တာဒီရောယွန်းနံကြပါဘော ဆူလေနအိုးဆူချောင်းအပြိုမဆောင်ခြင်းနဲ့ကျုပ်ကတော့ဟိုတကောင်နဘိုးတကောင်နတော်မရီအပေါ်ကြည့်ရတယ်ဒီမလေးမော်ဘီနအဲ့ဒါကျုပ်ဆန်နဲ့ဘိမ့်မှန်မြို့နယ်ကပညာနေဝင်နည်းနည်းပေါင်ပလားဆိုမှဖြင့်အပြိုတွေရှုံးလောက်တယ်မိမ့်မလုံးတိရုပ်ပြည့်တွေကရုပ်ပြည့်ချောင်းဖတ်လို့ တောင်းကြလိုက်ကြတာအမလေးကောင်းတော့ကြီးလိုက်ရတာများမပြောပါနဲ့တော့နာမင်းတို့ရဲ့နာမင်းနေရာကလေမောင်မနာမင်းရဲ့ပေါ့မကျုပ်ကန္နာကိုယ်တော်နေတာဖြစ်လေနေမရှောင်ညမရှောင်ဤစေညညောတဲ့သဲမွေရာဘောဝဲဤစေညညောတဲ့ သဲမွေရာဘောဝဲအာနာမင်းကလည်းမဟုတ်ပါဘူးကအီးစေညညောတဲ့ဖဲမွေရာဘောဝဲလို့သံပါပဲနဲ့သဲမွေရာလဲလို့ဟုတ်ပါဗျာဟုတ်ပါနာမင်းကျုပ်တို့ဘုဒ္ဓတော်စိတ်ကောင်းကသီလဝါကသဲတွေအမြဲလာလာပုံနေကြတာနာမင်းနာမင်းတို့နေရာကအဆက်မှန်ပွားပေမဲ့အသက်အန္တရာယ်မများဘူးပြင်းဘောကျုပ်နေတဲ့မော်ဘီရက်ကမှလေတက်လေ့ကျင့်ရွေးတွေလုပ်ကြလုံးလို့ဘောကအဆင်း ကျုပ်နဲ့လေဒီချင်းကြိုးချင်းရှုပ်ပြီးကျုပ်ကနေနတ်သက်ကြွေမှာစိုးရတယ်ဖြစ်တခါတည်းပစိုးမပါဘူးပစိုးမပါဘူးအဲတို့ကြွေတော့ပြောပါပါနေကြလို့လဲပဲအခုလို့နတ်သက်ရှင်နေကြတာပေါ့ဟုတ်ပေပေါ့ဗျာဟုတ်ပေပေါ့ဟုတ်ပေအနာဝိဇာနီအပြစ်မရှိသောဟာသာကကျွန်တော်တို့ကဘာဝအာဘီပေါ့ဒါမင်းရဲ့ဒါပေါ့ဒါပေါ့ဘုရားအရေး သာသနာကိစ္စကြတော့လေကျုပ်တို့တွေကမလစ်ကြပါဘူးเนาะအဲမလစ်လာကြပါဘူးမလစ်ပါဘူးခင်ဗျသင်္ကုတ္တရာကုန်းကြီးရှားခွေလို့ပြရတာကကျုပ်ဆူးလေပါဟုတ်တာပေါ့ဟမ်ဟုတ်တယ်ဘလူအနေနဲ့ကကပ္ပသံဖျားရှင်ပေးလို့တောင်းဝေးတော်မြတ်ချင်းမြင့်ခါရတဲ့ဥပဒကဖြစ်ခဲ့ရသောနာမင်းတို့ရဲ့ဟုတ်တာပေါ့ဟုတ်ပေတာပေါ့ဟုတ်ပေတာပေါ့ကျုပ်ကလည်းဂေါနာကုံမြတ်စွာဘုရားလက်ထက်က
चौक बोर्ड ठाउना गाले मिया लारे कसबा पिया ठाउ अजन्दा खान लो ये दलो चौया के दुबा करे ये बो ऐसे लो प्रियों का मियाने को आई कुगर माफिया सोता टाई सानो मिया शिप्या डूबाऊं भी ठाबना नहीं लो ले सूटा को शेरगों से ही रोमिया जी पिला भी दे ना मिनी रोये ดารุดารุดารุโหลาบิบิพญาศิลเล็ดเด็ดตอเต็ดตอเทียนชาซีซิงกระเดะกะซันนอเม็ดเนซีรีดีจาเดเทอีซีรีอาเพ็ดปฐมะซงบิเวสุลีบูจีเอาไปซะบ่ปรมาซงบิเวอะบ่ดาบ่อีกูอกกะลาบะมินิกะตะพ้องซาเนบลิกะอะซาชีตอปิดูโรเนจีญูซะบวยเซรีตอทีวีบิหมอกบิกูล่ะทีวีบาบิกะเหมียทีวีบาบิทีวีบาบิดาจองดีกะนี่ ช่วยเรื่องบุญตาปูชนียะบ่เหรอจุ๊ดโหลเลยเปียวๆป้าๆตั้วยาสู่ละเกลียตั้วยาสู่ละนี่มันเลี้ยงเลี้ยงเลี้ยงนั่นมิงอ่ะเลยเปียวๆตั้วยาอ๋อจุ๊ดปูอยวยอ่ะสกาเปียวนี่บีนี่ไม่ตื่นดอกกูเปียเอ้ยหอกตาบ่อะดิรอหลูจี้บีบีไอ้นี่เนี่ยตั้วยามาโกหอกถูกเด้อหลูจี้บีบีไอ้นี่เนี่ยตั้วยามาสู่รอเทวะหมู่กวยไม่กินอย่างหรอก ไอ้เสียรู้จุ๊ดๆกูตีซะลุงเงินทะชินเนี่ยโอ้เป็นไง